ମାଟି କେଶରୀ। Hi friends, welcome back to our new vlog. ଓ ସବକେ ଗୁଡ୍ ମର୍ଣ୍ଣିଂ। ଏଟା ଆମେ ସକାଲ ସକାଲ ଆସିଛୁଁ ମହୁଲ ବିଟି। ଆର୍ ସେମାନେ ବିଟୁଛେ ଦେଖୁନ୍। ଆର୍ ମୁଇଁ ଆରାମ ସେ ବସିଛେଁ। ନାଇଁ କେ ବୋ? ଦେଖ। ମୋର ମାନେ ପଡ଼ିଛି ଦେଖ, କ୍ୟାମେରା ହେତେ ଜଣା ନାଇଁ ପଡ଼ବାର୍। ଏଇଟା ଗୋଟେ ଅଛି ଦେଖ। ଧନ୍ୟ। କାଣା ଟିକେ ବୋଲେ ଇନ ଅଛେ ହେଲା କେନି ଯେ ସେ ଖରା ଟିକେ ବାଜିଲେ ଏକା ପଡ଼୍ସି, ନାଇଁ ଏଠି ନାଇଁ ପଡ଼େ ଅଧିକ। ଏଠି ଅଛି ଦେଖ, ପଡ଼୍ସି ଦେଖ। ଏତେ ବିଟିଛୁଁ। ଏବେ କରି ଏକା ଆସ୍ନୁ। ଏଟା କାଣା ହେସି କି ଖରା ବାଜିଲେ ଏକା ଟିକେ ପଡ଼୍ସି କିନି। ତ ଖରା ତ ଟିକେ ନାଇଁ ବାଜବାର୍ ତ। ସେନ ଅଛେ ଦେଖ ତ ସୂର୍ଯ୍ୟ। ଆର୍ ଏବେ ଟାଇମ୍ ହେଇଛେ କେତେ? 7:10 ହେଇଛେ। ହେ ଦେ, ଏଇନା କରବ। ବସ୍ତା ଗୋଟେ ଛୋଟିଆଟା ଗୋଟେ ଭରବାର୍ ଲାଗି। ତମକେ ଦେଖଉଛେଁ ଦେଖ, ଆର୍ କେନ୍ତା କେନ୍ତା ଅଛେ, ଝୁପା ଝୁପା କରି ଅଛେ ଗଛ ଏକା ଅଛେ। ଏଟା ଖରା ଟିକେ ଭଲସେ ବାଜିଲେ ଏକା ପଡ଼୍ସି, ନାଇଁ ହେଲେ ନାଇଁ ପଡ଼େ କିନି। ଦେଖେଇ ଦଉଛେଁ ଦେଖ। ଦେଖ, ଏଇନ ମାନେ ଅଛେ ଦେଖ। ଇନ ମାନେ କେନ ପାଞ୍ଚଟା ସାତଟା ଏନ୍ତା ଅଛେ ଆର୍। ଖରା ବାଜିଲେ ଏକା ପଡ଼ବା ଯେ, ସେ ଖରା ହେଲେ ଭଲସେ ବାଜୁଛେ କି ଏବେ? ହଁ। କାଣା ରେ ବା, ଏଟା ମହୁମାଛି କେଁ? ଆଗମାଛି ଭେଲ୍। କିଛି ଏନ୍ତା ଅଛେ ଦେଖ। କେନ ଅଛେ, କେନ ନା, କେନ୍ତିଟା ଝଡ଼ି ଗଲା ନା, ହେନ୍ତା ଅଛେ। ଏଟା କାଁଟା କରସି କି, ମୁଇଁ ଏନ୍ତା ତୁଲସି ନା ଏଟାକେ। କେତେ ଜଗିଥିବା ବୋ ଖରା ଚିଆବା ବୋଲିକରି। ହାତେ ହାତେ ଏନ୍ତା ତୁଲି ଦେବାଟା ନା ଆରୁ। ଯେନ୍ଟା ମାନେ ଖେଟେ ହଉଛେ ସେଟା ମାନକେ ହାତେ ହାତେ ତୁଲବାଟା ନା। ବିଜୁଳି ତ ଆରାମସେ ଦେଖ ବିଟୁଛେ। ଏ ଇଆଡ଼େ ବିଟୁଥିବା ବୋଇଲେ ନାଇଁ କେଁ? ପୁରା ଇଆଡ଼େ ବିଟି କରି ନାଇଁ କେଁ? ଇଆଡ଼େ ଯାଉଥିବା ବୋଇଲେ ଇଆଡ଼େ ଆଡ଼େ ପଡୁଥିବା ଇଆଡ଼େଟା। ଗୁଟେ ଗୁଟେ କରି, ଗୁଟେ ଗୁଟେ କରି ହେନ୍ତା ଝଡୁଥିବା, ପଡୁଥିବା। ତ ମୁଇଁ ଟିକେ ବିଟା ବୁଟି କରସି ଆର୍ ତମନକେ ଦେଖାମି ହେଲା। ମହୁଲ ବିଟି ସାରିନୁ ଦେଖ, ଏତ୍କି ବିଟନୁ। ଦେଖ। ବିଟି ସାରିନୁ ହେଲେ କାଣା ବଲମୁ ବୋ। ଇଆଡ଼େ ବିଟି ସାରିନୁ ବୋଲେ ଇ ବାଟ ପଡୁଛେ। ହେନ୍ତା ହଉଛେ। ଆଉ ସେମାନେ ବିଟି ବୁଲଛେ ଦେଖ, ବୁଲି ବୁଲି କରି। ହାଲିଆ ଲାଗଲା ନା ବୋ? ହଁ, ଯିମୁ ନା ନାଇଁ ହେଲେ। ଏବେ କେତେ ଖେଲେ ତାର ଇଆଡ଼େ ଗୁଟେ ବିଟୁଥିବ, ସିଆଡ଼େ ଗୁଟେ ବିଟୁଥିବ, ହଇରାଣ ନାଇଁ ଲାଗବା। ଏକା ମାଡ଼େ କଦେ ହେତା ବେଲେ ସେନ ବଢ଼ିଆ ବିଟି ଜାନିଛ। ତ ଇନ ଇ ଗଛର ଭୁରକୁଟି ଏକା ଏନ୍ତା, ଖରା ବାଜଲେ ଏକା ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସେ ବର୍ଷା ହେଲା ପରେ ଏନ୍ତା ପଡୁଥିବା। ଇଆଡ଼େ କେତେଟା ପଡୁଛେ ତ? ଏନ୍ତା ପଡୁଥିବା। ଦେଖ, ଗୁଟେ ଗୁଟେ ଏନ୍ତା ପଡୁଛେ, ବିଜଲି କି ହେଲା। ଏନ୍ତା ନାଇଁ, ଇଆଡ଼େ ସିଆଡ଼େ ଏନ୍ତା ଗଦେଇ ହେବା। କେତେ ବିଟି ପଡୁଥିବା। ଯମୁନା ବୋଲୁଛନ୍, କେତେ ବିଟି ଥିବା। ଝାଲମୁଢ଼ି ବି ବୋହି ଗଲାନ ରେ ବା। ଠିକ୍ ହେ। ଯମୁନା। ଚାଲ, ଚାଲ, ଯିମୁ। ଚାଲ। ଗୁଟେ ଗୁଟେ କର, ଗୁଟେ ଗୁଟେ କର ଝରୁଛେ। ଯିବା ନା, ଚାଲ। The next day. High friends, ଇଟା ହଉଛେ ନେକ୍ସଟ ଡେ, ଆର୍ ମୁଇଁ ଆଣିଛେ ଦୁଇ ଲୋକକେ ମଉଲ ପିଟାବାର୍ ଲାଗି। ଦେଖେଇ ଦଉଛେ ତମମାନକେ। ଇଆଡ଼େ ଗୁଟେ ଅଛେ ଦେଖ। ଆର୍ ଇଆଡ଼େ ଗୁଟେ ମଉଲ ପିଟବାର୍ ଲାଗି ଝୁଲି ଯାଇଛେ। ନାଇଁ ଚକ୍, ଇଠି ଗୁଟା ପଲେ ଗଛ ଚଘବା ପରେ। ସେ ତଲଟା ପିଟବାର୍ ନାଇଁ ଆର୍ ଗଛ ଚଘବା ପରେ। ଏନ୍ତା ଲୋକମାନକେ ଆନିକରି ମା ହରିୟାନ ମୁଇଁ, ନାଇଁ କେରେ? ହଁ। କେଞ୍ଚ କେତେ ପିଟୁଛେ ବାବୁ। ବାବୁ ଯା ହେଲେ ଏତ୍କି ପିଟୁଛେ, ଆର୍ ମୁଇଁ ଏତ୍କି ପିଟୁଛେ। ତୁଇ କେଞ୍ଚ ରେ, ତୁଇ କେଞ୍ଚ ରେ। କେନ ବୋଲୁଥିଲୁ? କେନ ଦେଖ ପିଟଲା ନା ରେ? ସେ ଅଦି। ଆଜି ଟିକେ ମଉଲ ହେତ୍କି ନାଇଁ ପଡ଼ବାର୍ ବୋ। ଖୁବ୍ ପଡ଼ିଛେ। କାଲି ଖୁବ୍ ପଡ଼ିଥିଲା, ଆଜି ଟିକେ କମ୍ ପଡ଼ିଛେ। ଦୁଇ ଲୋକକେ ସୁଖେ ସୁଖେ ବହି ଆଣିଛେ ଏଟା ହରିୟାନ। ମଉଲ ପିଟର ବାଲାକେ କଇରେ ଖିଲି ବୁଲୁଛେ, ନାଇଁ ରେ? କିନ୍ତୁ ଖିଜୁଥିଲୁ କେଁ? ଆରେ। ହଁ, ନି। କେନ୍ତି? ଆରେ। ଯା, ମଉଲ ପିଟ ଯା। ଯା ରେ। ଏ ମଉଲ କେ କାଁଟା ବନାସ ରେ? ମନ୍, ମନ୍। ନାଇଁ ରେ, ମଦ ବନାସ। ହେନ୍ତା ହେ? ପିଇବୁ କା ଫୁଟେ? ମୁଇଁ ତ ନାଇଁ ପିଏ। ମଦ ଅଛେ ପରେ ଦେଖ, ତା ପାଖେ ମଦ ଅଛେ। ଏଇ, ମଦ ବିକବାର କାଁ କରବୁ ଗା? କାଁଟା? ତାର ଏଇ ମଦ ପିସେ କେନ? ଆଜ୍ଞା। ବେଟ, ଜଲଦି ବେଟ, ହଁ। ଏ, ଆଗେ ଇ ମଉଲ ବେଟ ତାର ରେ। ତା ପଛେ ବେଟା ଫିକବୁ ପତର। ହଁ। ଏ ଦେଖ, ମାରି ମୁଡ଼ା ଦେଲା। ଯା। ମୁଇଁ ହେତ୍କି ବୁଝା ନାଇଁ ଚାହେଁ। ବୀର ନନି, ହେ। ମାରି ଦଉଛୁ କାଁ କରି? ଆର୍ ଦିନ ନାଇଁ ଆନବାର୍ କଥା ଭାଇ ମାନକେ। ସୁଖେ ସୁଖେ କାମ କରମି, ବାଲା ତ ଗାଡ଼ି ବୁକବାର ସରଦା ମାଡ଼େ ଧଇଁ ଆଇଲେ। ଦେଖିଲା ବେଲକେ ବିଁ, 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 ଗଛ ଗଛ ଝୁଲି ବୁଲୁଛି। ନାଇଁ ରେ, ଏଇ, ହେଁ? ହେଁ? ପଇସା ନେବୁ କା 500 ଟଙ୍କା? ପଇସା ବୋଇଲେ କେତେ ବିଲ୍ ନ? ହେଟା ଏ ଶୁଣ୍ ତ ଏ, ହେଟା ବିଟଲେ ତ ପଇସା ମିଲବା, ମଦ ବନାବେ ଯେ। ଏଇ। ଦେଖ, ଆଜି ପୁରା ଏତ୍କି ନା। ଆଜି ପୁରା ଏତ୍କି ନା। ମଉଲ୍ ଟିକେ ସରି ଆସ୍ଲାନ ବୋ, ନାଇଁ ଝଡ଼ବାର୍ ହେତେ ଆଜି। କାଲି ଟିକେ ପଡ଼ିଥିଲା ବନେ ହେତେ। ଆଉ ଇଟା ଭଲସେ ପଢ଼ବାର୍ ବି ନାଇଁ। ଦେଖୁଛ ନି, ଗୁଟେ ଏନା ରେ ନା, ଏନା ରେ ନା ବୁଲି ବୁଲୁଛେ। ଚାଲ ବାବୁ, ବିଟ ଜଲଦି। ମୁଇଁ ବିଟବି। ମୁଇଁ ତ କେତେ ବିଟ ନି ନା। ଚାଲ, ମୁଇଁ ଟିକେ ବିଟା ବିଟି କରସି ଜଲଦି, ଖରା ବି ବାଜିଲେନ। ତ ଆମର ମଉଲ ବିଟା ସରଲା, ଆମେ ଏବେ ଯିମୁ ନା। ରେ, କାଁ ବୋଲଛୁ କହ? ଆର୍ କାଣା ଫିରୁଛି? ଦେଖ। ଏଇଆଡ଼େ ଆସଲା କୁକୁର ପଟେ। କାଁ ଅଛି? ନାଇଁ କରେ। ରଖ ନା, ଚାଲ ଯିମା ନା। ପାଣି ଟିକେ ନି, ପାଣି ପଡ, ପାଣି। ଫଟୁକ। ଆଜି ଟିକେ ନାଇଁ ଝଡ଼ବାର୍ ନା। ସରି ଆସୁଛେ ନା ତ। ନାଇଁ ପଡ଼ବାର୍ ନା, ନାଇଁ, ଖରା ବାଜିଲେ ପୁରା ଇଆଡ଼େ ଟପ୍ ଟପ୍, ଇଆଡ଼େ ଟପ୍ ଟପ୍ ପଡୁଛି। କାଁ ପିଟୁଛୁ ବା? ଏ ଦେଖ, ଏ, ବିଜରାଣୀ କରେ। ଏ ରଖ ଦେ, ରଖ ଦେ। ଏଟା ସର୍ଦାର ଦେଖ ନା। ଏ, ରଖୁଛୁ ନା? ଦେଖ, ନାଇଁ ଛାଡ଼ି ଦିବାର ଯିବୁ ମୁଇଁ। ନା ରେ। ବାସ୍। ଆଜି ପୁରା ଏତ୍କି ନା ହବ ଦେଖ। ଏତ୍କି। ଆରେ ବୁଆ। ଚାଲ ନା, ଚାଲ, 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 ଚାଲ। ପାଣି ଟିକେ ଦେ ବାବୁ, ପିସି। ଭୋକ୍ ଲାଗଲାନ ବା, ପାଣି ପୁରା ଟିକେ। ଏଇଟା ଟିକେ ଖୋଲି ଦେ, ଏଇଟା। ଏ, ଏ, ପଡ଼ିଗଲା। ନାଇଁ ନା। ଏଠି ଧୋ ତ। ଏଠି ଧୋ। ପାଣି ଦେ, ଏଟା ଦେ। ନାଇଁ, ନାଇଁ। ରହ ରେ। ଖୋଜ୍ ଖୋଜ୍ ଖାଲି ନା ମା, ଛୁଆ ଦୁଇଟା ହେଲେ। ଯିମୁ ନା? କିନ୍ତୁ ନାଇଁ ବିଟୁ ନା ଖେ। ବିଟୁ ନା କିନ୍ତୁ ଆଉ ଦିନ ବେଟମା। ଖାଲି କିନ୍ତୁ ଖେନ୍ ବୋଲେ କରା ହେଲା। ଆରେ। କେନ୍ ହେ ଚୋକେନ୍ ପାଖେ? ହଁ। ବାह। ତୁଇ ଚୋକେଇ ପାରଥିତୁ? ହଁ। ହଁ। ଯେନ୍ତା ବଲ୍ ବୁଲା ଚୋକେନ୍। ଏ ଖୁବ୍ କଥା ଜାଣିଛେ। ଏଡ଼କିଟା। ପୁରା ଗୋଟେ ତାର ଗଲି କେତେ ତାର ପଡି। ଜାନଲା। ପୁରା ମୁଇଁ ବୁଲତେ। ଆମକା ଗୋଟେ ରଖି ଦେଇଥାନ୍ତା। ଆଉ ଏଇଠି ପଡି। ଏବେ ପାଲି। ମନ୍ ପିଉଛେ ଦେଖ ତ। ମଦ ପିଇଲୁ କରି? ହଁ, ନିଶା ଲାଗଲା। ରହ ରେ। ଏଡ଼ିକି, ଏଡ଼ିକି। ଏ ଯିମା, ଚାଲ୍ ଜଲଦି ଯିମା। ତମକୁ ଭୋକ୍ ନାଇଁ ଲାଗବା ତକେ? ଖେଇ ଦଉଛୁ ସକାଳ ସକାଳ ଆରୁ ଯାଁ ତାଟା ଲିଆ ଲୁଇ। ଗାଧେଲେ ଭୋକ୍ ଲାଗ୍ସି, ନାଇଁ ଗାଧେଲେ ବେଲେ ନାଇଁ ଭୋକ୍ ଲାଗେ। ଜାନିଛେ ନା। ଯାଉ ନା ବାବୁ, ଚାଲ। ନାଇଁ, କିନ୍ତୁ ଚାର୍ ଖାଇଯାଉ, ଚାର୍। ଚାର୍ ନାଇଁ ପାଚବା ତ। ଚାର୍ ଏ ରଖ ନାଇଁ ଜାନେ କେଁ? ହେ ରଖ, ଥିଲେ କାଁ କରବୁ? ପାଚଲେ ସିନା ହେବା। ଥିଲେ ପାଚଲା ନା ତୁ, ଆମେ ଘରେ ଖାଇବୁ ନା। ଏ ପାଚବା। ଦେ ରେ ବା, ପାଚଲା ନା ଘରେ। ଗଙ୍ଗା ତେଲ୍ ବି ପାଚଲା ନା। ହଁ, ଗଙ୍ଗା ତେଲ୍ ପାଚଲା ନା। ହଁ। କେ ଲୋକଟା ଖାଇଲୁ ତୁଇ? ଏ ଲୋ, ଚାଲ୍, ଜୋର ଲୋ, ଖାଇଛୁ। କେତେ ଖାଇବି? ଯୋ ନା ଯୋ। ତ ଆମେ ଯାଉଛୁ ନା। ସବୁ ପ୍ୟାକିଂ ଫ୍ୟାକିଂ କରି କରି ଗାଡ଼ି ଡାକି। ହେଲା। ତ ଚାଲ ଆମେ ଯାଇସୁଁ ହେଲେ ଆର୍।